སློབ་ཕྲུག་ལྷན་རྒྱས་ཚང་མ་ལ་ཇུ་ལེ། ཏེ་དེ་རིང་ང་ཡང་འཛིན་གྲྭ་དྲུག་པའི་ཏེ་ནེ་མེཐས་སི་ཕྲེག་ཤན་ནི་ཏེ་ནེ་པཱརཊ་2་ཁོ་ཏེ་མཇལ་ཏེ་ཡོད། ཏེ་ནེ་ང་ཏི་ཊོ་པིག་པོ་ཕྲེག་ཤན་ལེ། ཏེ་ནེ་ཀླཱས་པོ་ང་ཏང་6་ཨིན་ནོག་ལེ། ཏེ་ནེ་ཕྲེག་ཤན་ནི་ང་ཏང་ཕརསྚ་པཱརཊ་ནང་ཀོ་བི་ཌིའོ་ནང་ཀོ་ཏེ་ནེ་ང་ཏང་ཏེ་ནེ་ཊའིཔས་ཨོཕ་ཕྲེག་ཤན་ང་ཏང་ཅོས་པིན། ཏེ་ནེ་ད་ངའི་རེ་བ་ཅོ་ཉེ་ཞ་ཏེ་བོ་ཧ་གོ་ཏེ་ཡོད་འགྲོ། ཏེ་ནེ་ད་དེ་རིང་ང་ཏང་ཨི་ཕྲེག་ཤན་ནི་ནང་ཀོ་ཀླཱས་སི་ནང་ཀོ་ཏེ་ནེ་ང་ཏང་ཕྲེག་ཤན་ནི་ནང་ང་ཏང་ཨོ་པ་རེ་ཤན་ཀ་ཟུག་ཅིག་ང་ཏང་ད་བེ་སིག་ཨོ་པ་རེ་ཤན་ང་ཏང་པ་ལས་མའི་ནས་མལ་ཊི་པ་ལའི་ནང་ཌི་ཝའིཌ་ཏེ་ནེ་ཏེ་བོ་ཅོ་ཅེས་སི་ཀ་ང་ཏང་ཏེ་བོ་ཧ་གོ་ཅེས་སི་ང་ཏང་བརྩོན་འགྲུས་ཅོ་ཨིན་ལེ། ཏེ་ཚང་མའི་སྔོན་ལ་ང་ཏང་ཏེ་ནེ་བེ་སིག་ཨོ་པ་རེ་ཤན་ང་ཏང་ཨེ་ཌི་ཤན་ཨིན་ལེ། ཕྲེག་ཤན་ང་ཏང་ཧ་ལ་ཀ་ཟུག་ཅོ་ཨིན་ཨེ་ཌི་ཤན། ཨི་ནང་ཀོ་མེ་ཐོཌ་གཉིས་སོང་ཅེན་ལེ། ཕརསྚ་པོ་ཀྲོས་མལ་ཊི་པ་ལའི། ཡང་ཅིག་པོ་གཉིས་པ་ལེ་LCM། ད་ཨི་ནང་ཀོ་ཕྲེག་ཤན་ནང་ཀོ་ང་ཏང་ཉེ་ཞའི་སྤེ་ར་གསུམ་ཞིག་ཡང་ཨི་ཏོ་བོར་ར་ཛད་ཀི་ང་ཏང་ཕྲེག་ཤན་ཅིག་ང་ཏང་ཨེཌ་ཅོ་ལ་ཡ་སབ་ཊ੍རེཀྚ་ཅོ་ལ་ཏེ་གཉིས་ཀ་ང་ཏང་ཨི་ཀུ་ཝ་ལེནཊ་ཕྲེག་ཤན་ཡ་ནི་ཀི་སེམ་ཌི་ནོ་མི་ནེ་ཊར་ང་ཏང་ཡོང་ཅེས་མ་ཁག་ཅན་ནོག། ཏེ་གོས་ས་ནོག་ཅིག་ལེ། ཏེ་ནེ་གཉིས་པ་བོ་ང་ཏང་ཕྲེག་ཤན་ཅིག་ང་ཏང་3/6་སཔ་པོས་ནེན་ན་ཏེ་བོ་ང་ཏང་2/2 or་3/3། ཨི་ཟུག་ང་ཏང་ཡང་ན་ཕྲེག་ཤན་ཅིག་ཀ་བོའི་ནིའུ་མེ་རེ་ཊར་ནང་ཌི་ནོ་མི་ནེ་ཊར་སེམ་ཡོད་ན་ཏེ་ཉམ་པོ་མལ་ཊི་པ་ལའི་ཅོ་ན་ཕྲེག་ཤན་བོ་ཆེ་ཡ་རིག་ཆ་ནོག། མ་ན་ཁོའི་ཝེ་ལིའུ་བོ་སེམ་ལོ་ས་ནོག། ཏེ་བོ་ང་ཏང་ཨི་ཀུ་ཝ་ལེནཊ་ཕྲེག་ཤན་དང་ང་ཏང་ཞུས་པིན་ཧ་ལ་ལེ། ད་ཨི་གཉིས་ཀ་ང་ཏང་བསམ་པའི་ནང་ང་ཏང་བོར་ཏེ་ང་ཏང་ཨེ་ཌི་ཤན་ནང་སབ་ཊ੍རེག་ཤན་ང་ཏང་ཕྲེག་ཤན་ནི་ཅོ་ཅེས་ནོག་ལེ། 3/6་ང་ཏང་ཨེག་ཛམ་པལ་ཅིག་ནེན་ན་3/6 plus 2/4 ཙོགས་ཤིག་ང་ཏང་ཡོད་ཀྱག་ལེ། གོ་མ་ཏང་སེམ་ཅིག་ནེན་ཏང་ཧ་ལེ་2/6། ཨི་ཙོགས་ཤིག་ཡོད་ན་ག་ཏོ་ཨི་ནང་ཀོ་ང་ཏང་ཨོལ་རེ་ཌི་ངས་ཉེ་ཞ་གོ་མ་ཞུས་པིན་ཀྱང་ང་ཏང་ཕྲེག་ཤན་ཅིག་ཨེཌ་ཅོ་ལ་ང་ཏང་ཁོ་ལའིཀ་ཕྲེག་ཤན་ངོས་མ་ཁག་ཅན་ནོག། ཨི་གཉིས་ཀ་ལའིཀ་ཨིན་ནོག། ལའིཀ་ཕྲེག་ཤན་ནོ་ཏེ་ནེ་ང་ཏང་ཅང་ང་ཏང་ལེན་ཐི་ཨ་ཟུག་མེད་ཀྱག། མེ་ཐོཌ་མེད་ཀྱག་ལེ། ཁོའི་ཌི་ནོ་མི་ནེ་ཊར་བོ་སེམ་སོང་པ་སང་ཌི་ནོ་མི་ནེ་ཊར་བོ་སེམ་ལོ་ཤེས་ནོག། ཏེ་ནེ་ས་ག་ནིའུ་མེ་རེ་ཊར་ཅིག་ཡོད་ཏེ་ན་གཉིས་ཀ་ང་ཏང་ཨེཌ་ཅོས་ཏེ་ནང་ཏེ་ནེ་ཨི་བོ་ང་ཏང་ཡོང་ནོག་ལེ། 5/6་ཨ་ཟུག་ཅོས་ཏེ་ཡོང་ནོག། ད་ང་ཏང་ནེགསྚ་བོ་ནོག་ལེ། གལ་སྲིད་ཀ་ང་ཏང་ཌི་ནོ་མི་ནེ་ཊར་བོ་ང་ཏང་སེམ་མེད་ན་ལའིཀ་ཕྲེག་ཤན་ཅིག་མེད་ན་ག་ཏོ་3/6 plus 2/4 ནེན་ང་ཏང་ཨེག་ཛམ་པལ་ཀ་བོའི་ནང་ཀོ་ནིའུ་མེ་རེ་ཊར་མ་ངེ་ཏེ་ན་བོར་ཏེ་ཡོད། ཨི་ནང་ཀོ་ཌི་ནོ་མི་ནེ་ཊར་ང་ཏང་སོ་སོ་ནོག་ཧ་ལེ། That means ཀི་ཨི་གཉིས་ཀ་ལའིཀ་ཕྲེག་ཤན་མ་ནོག། ཨི་ནང་ཀོ་མེ་ཐོཌ་ཅིག་ཅིག་ཡོང་ནོག་ལེ། ང་ད་རིང་ངེ་ཞུས་པིན་ཀྲོས་མལ་ཊི་པ་ལའི། ཀ་བོའི་ནང་ཀོ་ག་ང་ཏང་ཌི་ནོ་མི་ནེ་ཊར་ཁོ་རང་སྐ་མལ་ཊི་པ་ལའི་བཏང་སྟེ་ཌི་ནོ་མི་ནེ་ཊར་བོ་ཌི་ཡ་ནོག་ང་ཏི་ལེ། 6 4 ཟ་24་ཞུས་ཏེ། ཏེ་ནེ་ནིའུ་མེ་རེ་ཊར་བོ་ང་ཏང་ཀྲོས་སི་ཀ་ཨི་ནིའུ་མེ་རེ་ཊར་ནང་ཨི་ཌི་ནོ་མི་ནེ་ཊར་ཨི་ནིའུ་མེ་རེ་ཊར་ནང་ཨི་ཌི་ནོ་མི་ནེ་ཊར་ང་ཏང་མལ་ཊི་པ་ལའི་ཅོ་ནོག་ལེ། 3 4 ཟ་12། པླས་སའིན་ནོ་ཏེ་ནོག། 2 6 ཟ 12 is equal to ཨི་ཀ་ཌིས་ན་ང་ཏང་ལེ་24/24 ཀེན་སེལ་སོང་པ་སང་1/1 or 1་ཞུ་ན་འགྲིག་ཏེ་ནོག་ང་ཏི། ཡུས་སྐྱོད་ལེ། ད་ཨི་ནང་ཀོ་ང་ཏང་སིམ་པལ་ཀྲོས་མལ་ཊི་པ་ལའི་ཅོ་ནོག། ཕྲེག་ཤན་གཉིས་ཡོད་ན། ཕྲེག་ཤན་གསུམ་ཡོད་ན་བཞི་ཡོད་ན་ང་ཏང་ཀྲོས་མལ་ཊི་པ་ལའི་ཀ་ང་ཏང་ཅོ་ཉན་ནོག། ལེ་ཀིན་ཏེ་ནང་ཀོ་ཨི་ན་ཙོགས་ལ་ལ་མོ་ཡུ་ནང་ཡུ་ཡུ་ནང་ཡུ་མལ་ཊི་པ་ལའི་ཅོ་ཙུག་ལ་མོ་མེད་ཀྱག། ཏོ་ཙ་པིག་ཞིག་ཀོམ་པླེགས་སོང་ཅན་ཙ་པིག་ཞིག་ཁག་པོ་ཙོགས་སོང་ཅན་ཏེ་ནང་ཀོ་ཌའུཊ་མང་པོ་དག་ས་ཨི་ལེ་ཝལ་ཀ་ངེ་ཞ་སིགས་སི་ཊེན་ཌརཌ་ཀ་ཏེ་བོ་ཅོ་ན་ག་ཏོ་ཙིག་མ་ཌའུཊ་ཆ་ཅན། ཏེ་ཕི་ཡ་ཡུ་ཁི་ངེ་ཞ་ཧའི་ཡར་ཀླཱས་ནེ་ལེབ་བ་ཅན་ངེ་ཞ་ཧ་གོ་ནོག་ཀི་ཀྲོས་མལ་ཊི་པ་ལའི་ངེ་ཞ་ན་ལ་མོ་སོང་ན་ཀ་ཟུག་ཅོ་ཅན། དག་ས་ཨི་ལེ་ཝལ་ཀ दो अगर फ्रैक्शन है तो आप उसको क्रॉस मल्टीप्लाई कैसे कर सकते हो, वो भी एक इजी मेथड है, लेकिन हम थ्री में नहीं जाएंगे, वो थोड़ा सा ज़्यादा डाउटफुल हो जाएगा। དག་ས་ཨི་ལེ་ཝལ་ཀ་ལེ། ད་ང་ཏང་ཀྲོས་མལ་ཊི་པ་ལའི་ཨི་ན་བོ་ང་ཏང་ཀོ་ཤན་བོ་ཁུ་ཏེ་ང་ཏང་ཀྲོས་མལ་ཊི་པ་ལའི་མ་ཅོ་ན་ཏེ་ནེ་ང་ཏང་ཞུས་LCM ཕིངས་ཏེ་ང་ཏང་མེ་ཐོཌ་ཅིག་ཡོད་ཀྱག། ཏེ་བོ་ཉམ་པོ་ང་ཏང་ཀ་ཟུག་གི་ཅོ་ཨིན་ཞུ་དང་། 3/6 plus 2/4. ཡ་ལེ། ཏེ་ནེ་འི་ཉིས་ཀ་ང་དང་ཨེཌ་ཅོ་ཅེས་སི་ཕི་ཡ་ང་དང་ཚང་མ་སོང་ང་དང་ LCM ཕིན། ང་དང་ that means कि इसको हम एक लाइक फ्रैक्शन में चेंज करेंगे। LCM ཕིན། LCM ང་དང་ 6 ནང་ 4 ང་དང་ LCM ཕིན་ནོག་ལེ། LCM ཏེ་ན་ lowest common multiple ཁོང་ངི་སེ་ན་མལ་ཊི་པལ་ཀའོ་ཀོ་མན་ཆུང་ཤོས་པོ་ཀའོ་ནོག་ཏེ་ང་དང་ཉུག་ཅེ་ནོག། 2 3s are 6, 2 2s are 4, ཉིས་ཀ་པྲའིམ་སོང་ཡ་ཉིས་ཀ་ནི་ཕར་དར་ཅོ་ཨིན་སམ་ན་ཐུ་ནི་ཨི་ཟུག་ཅོས་ཏང་ཁེ་དུག། 1། ཧེ་ཅོས་པ་སང་ LCM བོ་ང་ཏི་སོང་ལེ། 2 into 3, 2 into 3 is equal to 2 2s are 4, 4 3s are 12. That means कि ད་འི་ཉིས་ཀ་ང་དང་འི་ལའིཀ་ཕྲེག་ཤན་ན་ཅེནཇ་ཅོ་ཨིན། ཏེ་ལའིཀ་ཕྲེག་ཤན་ནི་ནང་ཀོ་ང་དང་ 12 བོ་ཆུང་ཤོས་ཡོང་ང་ཀྱག། ད་ LCM ང་དང་ཏེ་བོ་ཞུ་ནོག་ཧེ་ལེ། LCM ང་དང་ཕིང་ཅེས་དོན་དག་པོ་ཏེ་བོ་ནོག་གི། ཉེ་ཞ་ངོ་ཡུ་ལའིཀ་ཕྲེག་ཤན་ 1000 ཉམ་པོ་མལ་ཊི་པ་ལའི་ཏོང་། 500 ཉམ་པོ་ཏོང་། ཏེ་ཟུག་ཆེ་སང་ཆེ་ཉེ་ཞ་ལའིཀ་ཕྲེག་ཤན་ན་ཡུ་ཅེནཇ་ཅོ་ཉན་ནོག། ང་དང་ཨི་ཀུ་ཝི་ཝ་ལེནཊ་ཕྲེག་ཤན་ན་ཅེནཇ་ཅོ་ཉན། ལེ་ཀིན་ 12 བོ་བོར་ན་ཁོང་ཉིས་ཀའི་ནང་ཆུང་ཤོས་པོ་ཨིན་ཀྱག། ལོ་ཝེསཊ་ཀ་བེ་ན་ང་དང་མལ་ཊི་པ་ལའི་ང་དང་ཀ་མང་ཅོ་མང་པོ་ཅོ་གོས་ས་མ་ནོག། ང་དང་ཨི་ཟི་ལི་ང་དང་ཉན་ཅེས་སི་ཕི་ཡ་ང་དང་སམ་བོ་ཏེ་ཕི་ཡ་ 12 བོ་བེསཊ་ཆ་ཀྱག། ཏེ་ནེ་འི་ 12 བོ་གྱུར་ཅེས་སི་ཕི་ཡ་ང་དང་ད་འི་ཀ་ས་ཆ་ནོག་གི་ང་དང་འི་བོའང་ 12 ཌི་ནོ་མི་ནེ་ཊར་ཅན་ན་ཅེནཇ་ཅོ་ནོག། འི་བོའང་ང་དང་ 12 ཌི་ནོ་མི་ནེ་ཊར་ཅན་ན་ང་དང་ཅེནཇ་ཅོ་ནོག། ད་འི་བོ་ང་དང་ 12 ན་ཅེནཇ་ཅོ་ལ་ཉེ་ཞ་ནི་ 3 by 6 དུག། ད་ 3 by 6 ད་རིང་ངས་ཞུས་པིན་ཉེ་ཞ་ན་ཨི་ཀུ་ཝི་ཝ་ལེནཊ་ཕྲེག་ཤན་ཟེར་དང་། ནིའུ་མ་རེ་ཊར་ནང་ཌི་ནོ་མི་ནེ་ཊར་བོ་ང་དང་སེམ་ནམ་བར་ཉམ་པོ་མལ་ཊི་པ་ལའི་ཅོ་ན་ཁོའི་ཝེ་ལུ་བོ་སེམ་ལུས་ས་ནོག། ཕྲེག་ཤན་ནི་ཀ་ཁྱད་ལེ་མ་ནོག། ཏེ་ཕི་ཡ་ང་དང་འི་བོ་ 12 གྱུར་ཅོ་ལ་ང་དང་ཙམ་གྱི་མལ་ཊི་པ་ལའི་ཏང་སོང་། འི་བོ་ང་དང་ 2 ཉམ་པོ་མལ་ཊི་པ་ལའི་ཏང་སོང་། ཏེ་ན་བོ་ཉམ་པོ་ང་དང་འི་ལྟག་པ་ང་དང་མལ་ཊི་པ་ལའི་ཅོ་ཨིན་ལེ། པ་ལས་འི་ཀ་ 2 by 4 དུག། ཏེ་བོ་ང་དང་ད་ང་དང་ཌི་ནོ་མི་ནེ་ཊར་པ་ས་ཆ་ནོག་ཧེ་ལེ། ཌི་ནོ་མི་ནེ་ཊར་པ་ང་དང་སེམ་ཡོད་དེ་མ་ནེ་ང་དང་ཨེཌ་ཅོ་ཉན་མེད་ཧ་ལ་ལེ། ཏེ་ཕི་ཡ་ད་འི་བོ་ང་དང་ 12 ཁྱོང་གོས། 12 ཁྱོང་ལ་ 4 3s are མལ་ཊི་པ་ལའི་ཅོ་གོས། ཏེ་ནེ་འི་བོ་ང་དང་ 3 ཉམ་པོ་མལ་ཊི་པ་ལའི་ཅོས་པ་སང་། ཏེ་ནེ་ཉིས་ཀ་ང་དང་གྱུར་ཏེ་ནོག་ལེ། 3 2s are 6 by 12། ཏེ་ཀ་པ་ལས་སི་སའིན་བོ་ཏེ་ནེ་ 2 3s are 6 by 4 3s are 12 is equal to 12 བོ་སེམ་སོང་། 6 plus 6, 12། ཡང་ཏེ་ན་ད་རིས་ཙོགས་ལ་ང་དང་ཡུ་ནོ་ཝི་ཀེན་སེལ་སོང་། is equal to 1 by 1 or 1། འི་ཙོགས་ལ་ཏེ་ནེ་ང་དང་ LCM ཕིངས་ཏེ་ང་དང་འི་ང་དང་ཨེ་ཌི་ཤན་བོ་ཅོ་ཅེས་ནོག། ད་འི་ནང་ཀོ་ཉེ་ཞ་ཏེ་བོ་ནོག་གི་ང་དང་འི་སི་ཊེབ་པོ་ང་དང་ངུ་ནི་འི་སི་ཊེབ་པོ་ང་དང་ངུ་ནི་འི་ 6 by 12 ནང་ 6 by 12 འི་ཀ་ཟུག་ཡོང་སེ་ཀ་མོ་ང་དང་ཧ་གོ་ཅེས་པ་ཅོས་ཏེ་ནོག། མ་ན་ཉེ་ཞ་པྲེག་ཊིས་ཅོ་ཨིན་ཅོ་ཨིན་ཅོ་ཨིན་བན་ཅ་ཧ་གོ་ཅང་ཏེ་ནེ་འི་སི་ཊེབ་པོ་ཉེ་ཞ་སི་ཀིབ་ཅོ་ནོག། ཁན་ཉེ་ཞ་ཁ་ཏང་ 6 2s are 12 ཆ་རག། ཏེ་ནེ་ཏེ་ 2 ཉམ་པོ་ 2 3s are 6 ཁ་ཏང་ཉེ་ཞ་ནི་ཀ་ཇམ་ཅོ་ནོག། ལེ་ཀིན་གོ་མ་ཧ་གོ་ཅེས་པ་ང་དང་ये वाला कि कैसे हो रहा है, ये 6 by 12 ཀ་ཟུག་ཡོང་སེ་ཀ་མོ་ང་དང་ལའིཀ་ཕྲེག་ཤན་ནང་ང་དང་ཁོ་ཅེནཇ་ཅོས་ཏེ་ནོག་ལེ། ད་འི་ཀོན་སེབ་པོ་ཀི་ལི་ཡར་ཆ་ཅེས་དང་ཏེ་ནེ་ཏེ་ཀ་ནེ་ཨ་གེ་ཕར་དར་ཚང་མ་སེམ་ཨིན་ནོག་ཡ་ལེ། ཉེ་ཞ་ནི་ཨེ་ཌི་ཤན་ཅོ་ཤིག་སབ་ཊ੍ਰེག་ཤན་ཅོ་ཤིག་བོ་སེམ་ཧི་རཧེ་ག། ད་ང་དང་ཨེ་ཌི་ཤན་ན་ཡང་ཅིག་ང་དང་མེ་ཐོཌ་སེམ་ཨིན་ནོག། ད་ང་དང་སབ་ཊ੍རེག་ཤན་ནི་སམ་ཇེ་ནིན་ཏན་ཧེ་ལེ། སབ་ཊ੍རེག་ཤན་སམ་ནིན་ཏན་ཏེ་ཀ་པ་ལས་ཙོགས་ཨིན་ནོག་ལེ་པུ་ར་ང་དང་། ད་ལེ་ཀིན་ང་དང་སུམ་ཅན་ནིན་སུམ་ཅན་ཅིག་ལེ། 3 by 2 plus, sorry, 3 by 2 minus 7 by 4 ཙོགས་ཤིག། ཏེ་ཀ་ང་དང་ཡང་ minus 2 by 8 ཙོགས་ཤིག་ང་དང་སཔ་པོས་ནེན་ན་ལེ། ཙོགས་ཨིན་ནོག། ཅང་མ་ཀྱག། སའིན་ནི་ཕ་རག་ཨིན་ནོག། འི་སང་གི་ LCM ནེན། ད་རིང་ང་དང་གཉིས་སུ་དང་གཉིས་སི་ LCM ནེན་པིན་སུམ་བོ་དང་ཏེ་སུམ་ LCM ནེན་ཨིན། 2 4 8 སང་ཀ་ལེ། 2 1s are 2, 2s are 2, 4s are 2, 1s are 2s are 1s པ་སང་ LCM आपका आ गया 2 2s are 4, 4 2s are 8 आ गया। That means कि འི་ཚང་མ་བོ་འི་བོའང་ 8 ཌི་ནོ་མི་ནེ་ཊར་ཅན་ཅིག། འི་བོའང་ 8 ཌི་ནོ་མི་ནེ་ཊར་ཅིག། འི་བོའང་ 8 ཌི་ནོ་མི་ནེ་ཊར་ཅན་ཅིག་ང་དང་ཅོ་ཉན་ཅེས་ཡོད་ཀྱག། ཏེ་ནེ་ཏེ་བོ་ཆུང་ཤོས་པོ་ཀྱག་ཁོང་ཚང་ཀ་ན། ཏེ་ཕི་ཏེ་ནེ་ང་དང་ད་འི་བོ་ 8 ཉམ་པོ་ 8 གྱུར་ཅེས་པ་ང་དང་ཅི་ཅོ་སོང་ལེ། इसको हमने मल्टीप्लाई किया 4 के साथ। ཏེ་ན་ 4 ཉམ་པོ་འི་མལ་ཊི་པ་ལའི་ཏང་ཅེས་ནོག། ཏེ་ཕི་ 2 4s are 8, 3 4s are 12 minus इसको 8 बनाने के लिए हमें किससे मल्टीप्लाई करना पड़ रहा है? इसको हमें 2 से मल्टीप्लाई करना पड़ रहा है। ཏེ་ཕི་ 4 2s are 8 और इसी 2 से फिर इसको करेंगे, 2 7 ज़ा 14, माइनस 8 1 ज़ा होगा, इसको 1 से मल्टीप्लाई करना पड़ेगा, तो फिर 8 1 ज़ा 8, 1 2 ज़ा 2। ये वाला आपका अब लाइक हो गया पूरा बराबर। ཏེ་ནེ་ཏེ་སྟིང་ནེ་འི་བོ་ང་ཏང་སེམ་ཨིན་ན་སེམ་བོར་ཅེས་ནོག། ཡོ་ཨ་ཟུག་ཅིག་ཅིག་བོར་ཅེས་ནོག་ད། ཏེ་ནེ་ 12 minus 14 minus 2 ལེ། ཡ་ལེ་ཡ། ཏེ་ནེ་ང་ཏང་ཨེ་ཌི་ཤན་སབ་ཊྲེག་ཤན་ཅོ་ཙ་ན་ང་ཏང་པ་ལས་སི་ཝེ་ལུ་ཁོ་རང་མའི་ནས་སི་ཝེ་ལུ་ཁོ་རང་ང་ཏང་ཇ་ག་ཇ་ཁྱོང་ནོག་ལེ། ये आपका हो गया ले, ये दोनों माइनस का है, ये दोनों माइनस का, तो इधर आपका हो गया ले, 8 आपका डिनोमिनेटर रहेगा, ये 12 है, ये minus 14, 2 14 minus minus plus, 14 plus 2 16, minus 16 हो गया ले, is equal to 12 minus 16, ये आपका आ गया 4, साइन माइनस का बड़ा है, माइनस 4 बाई 8। फर्दर इसको आप लोवेस्ट टर्म ཀ་ཙོགས་ལ་ང་ཏང་ཨི་ཀུ་ཝ་ལེནཊ་ཕྲེག་ཤན་ཁྱོང་ལ་ང་ཏང་སེམ་ཌི་ནོ་མི་ནེ་ཊར་པོ་ང་ཏང་མལ་ཊི་པ་ལའི་ཅོ་ན་ཡོང་ཏེ་ན་ཙོགས་ལ་སེམ་ཌི་ང་ཏང་ནམ་བར་ཅན་པོ་ཁོ་ཌི་ཝའིཌ་ཅོ་ན་ཏེ་ན་ལུས་ས་ནོག། ཁོ་ཏེ་ཕི་ཡ་ 4 1 ज़ा 4 2 ज़ा is equal to minus 1 by 2, ये आपका आंसर है। ད་གཉིས་ཡོད་ནང་གསུམ་ཡོད་ནང་ང་ཏང་ཨེལ་སི་ཨེམ་ཕིངས་ཏེ་འི་བོ་ང་ཏང་དག་ས་ངེས་ཅང་ན་ལྷ་མོ་ཆ་ཅན་འི་མེ་ཐོཌ་པོ་ངེས་ཅི་ཕོ་ཀས་ཅོ་ན། དེ་རིང་ངས་ཨེ་ཌི་ཤན་ནང་ཀ་སིརཕ་གཉིས་ནན་ཏེ་ཅོས་པིན། ཏེ་ནེ་སབ་ཊྲེག་ཤན་པོ་ངེས་ཅང་ན་ཧ་གོ་ཅེས་པ་གསུམ་ནན་ཏེ་ཅོས་པིན། ཨེལ་སི་ཨེམ་མེ་ཐོཌ་ངེས་པོ་ཅོ་ན་ངེས་ཅང་ཙེག་ལྷ་རིག་ཆ་ཅན་ནེ། རེ་བ་ཅོན་ངེས་ཅང་ཨེ་ཌི་ཤན་ནང་སབ་ཊྲེག་ཤན་ཧ་གོ་ཏེ་ཡོད་དོ། ཏེ་ནེ་མན་ན་ཏེ་ནེ་འི་ཀ་དག་ས་བི་ཌི་ཡོ་ནང་ཀོ་ཏེ་ནེ་སི་ཀྲིན་ནི་ཀ་ངའི་ནམ་བར་མཇུག་པའི་ཀ་ཤོ་ཅོ་ཅ་ནོག། ཏེ་ནེ་ཏེ་ཟ་ནེ་ངེས་ཅང་ཏེ་ཀ་ཀུ་ཨེས་ཅན་ཅོ་ན་འགྲིག་ཏེ་ནོག། ངེས་ཅང་ན་ཌའུཊ་ཡོད་ན་ཀ་ཏོ། ཏེ་ནེ་དག་ས་ང་ཏང་ཕྲུ་གུ་གུན་ལ་ནེ་ཅུ་རལ་ནམ་བར་ཙོགས་ཡོད་ན་ང་ཏང་ད་ཕྲུ་གུ་ཆུང་གུན་ལ་ཏེ་ནེ་པ་ལས་མའི་ནས་པོ་ལྷ་ཏེ་ནེ་མལ་ཊི་པ་ལི་ཀེ་ཤན་ནང་ཌི་བི་ཤན་པོ་བཀག་ས་ཚོགས་ཅན། ཏེ་ཀན་ཕྲེག་ཤན་ནང་གོ་ལོག་པོ་ནོག་ལེ། ཕྲེག་ཤན་ནང་ཀོ་ད་ཨི་ཙམ་བཀག་སོ་མེད་ཀྱག། མལ་ཊི་པ་ལའི་ནང་ཌི་ཝའིཌ་ཅོ་ཅེས་པོ་ལྷ་རེ་ག་ནོག། པ་ལས་མའི་ནས་སོགས་ལ་ཨེལ་སི་ཨེམ་སོགས་ལ་ཇན་ཇར་ཅང་མེད་ཀྱག། ཏེ་ནེ་མལ་ཊི་པ་ལའི་ཅོ་ཅེས་ཕྲེག་ཤན་ནང་ཀོ་वो एडिशन और सब्ट्रैक्शन से काफ़ी ईज़ी है, उसको सीधा सीधा करना ཅང་མེད་ཀྱག་ལེ། 3 by 2 multiply by 2 by 7 ཡོད་ན་ཀ་ཏོ་ 3 2 ज़ा 6, 7 2 ज़ा 14। ཕར་དར་ཡང་ཀཊ་ཆ་ན་ལོ་ཝེསཊ་ཊརམ་ན་ཁྱོང་གོས་ས་ན་ཀ་ཏོ། ཏེ་ 2 3 ज़ा 6, 2 7 ज़ा 14, 3 by 7། འི་ཙོགས་ལ་གསུམ་ཡོད་ན་གསུམ་བཞི་ཡོད་ན་བཞི། ཏེ་ཙོགས་ལ་ངེས་ཅང་ནི་མལ་ཊི་པ་ལའི་ཅོ་ན་ཡོད། མ་ཏླབ་ as compared to addition ཏེ་ནེ་མལ་ཊི་པ་ལི་ཀེ་ཤན་ཨོཕ་ཕྲེག་ཤན་ན་ལྷ་རེ་གིན་འགྲོ་ལེ། ཏེ་ན་ཙོགས་ལ་ཌི་ཝའིཌ་ག་ཅིག་ལེབ་བ་ཅིག་དང་ང་ཏང་ཌི་བི་ཤན། ཌི་བི་ཤན་ནི་ཀ་ནང་ཅིག་ལེབ་བ་ཅིག་དང་ 3 by 4 divided by 7 by 5 ཡོད་ན། ད་ཡང་ཌི་ཝའིཌ་ཅིག་དང་ཐུག་ན་ཙིག་ཀགས་པོ་ཙོགས་རིག་ཚོར་དོ་ལེ། ད་ཨིན་ན་ཅང་མེད་ཀྱག། འི་ཌི་བི་ཤན་ང་ཏང་ཕརསཊ་སི་ཊེབ་ན་འི་ང་ཏང་མལ་ཊི་པ་ལའི་ན་ཅེན་ཇ་ཅོ་ཙ་ན་ཀ་ང་ཏང་ཌི་བི་ཤན་ནི་གོ་ལོག་ཙོགས་པོ་ཐེན་ཧ་ལེ། ཨེ་ཌི་ཤན་ཀ་ཨུལ་ཊ་ང་ཏང་སབ་ཊྲེག་ཤན་ཡོད་ན་མལ་ཊི་པ་ལི་ཀེ་ཤན་ང་ཏང་ཌི་བི་ཤན་ཙོགས་པོ་ང་ཏང་ཅོས་པ་སང་འི་ང་ཏང་གོ་ལོག་ཅོས་ཏན། འི་ང་ཏང་ཕརསཊ་ང་ཏང་འི་བོ་ཌི་བི་ཤན་བོ་ང་ཏང་མལ་ཊི་པ་ལའི་ན་ཅེན་ཇ་ཅོ། ཏེ་ནེ་མལ་ཊི་པ་ལའི་ངེས་ཅང་ན་ལྷ་མོ་དག་ས་སྔུན་ལ་གཟིགས་ཏེ་ནོག། ཏེ་ནེ་མལ་ཊི་པ་ལའི་ན་ཅེན་ཇ་ཅོ་ལ་ 3 by 4 བོ་ཏེ་ན་བོར་ཨིན། ཏེ་ནེ་འི་ཀ་མལ་ཊི་པ་ལའི་ཅིག་ཏང་། ད་ང་ཏང་རང་ཐད་པ་ང་ཏང་འི་ཀ་མལ་ཊི་པ་ལའི་ང་ཏང་ཏང་ཉན་ཅེས་མ་ནོག་ཧ་ལེ། འི་ཀ་མལ་ཊི་པ་ལའི་ཏང་ཅང་རུལ་ལི་ཅི་ཟ་ནོག། འི་བོ་ང་ཏང་གོ་ལོག་ཅོ་གོས་ས་ནོག། ཡ་མེཐས་སི་ཊརམ་ན་ཨིན་ཝརས་ཡ་རེ་སི་པོ་ཀལ་ཞུ་ནོག་པ། ཏེ་ནེ་འི་བོ་ 5 by 7 ཅོས་ཏང་ན་ཏེ་ནེ་འི་ཀ་མལ་ཊི་པ་ལའི་ཏང་ན་འགྲིག་ག་ཀྱག། ཁོའི་ཨ་ཟུག་པོ་ཝེ་ལུ་ཨ་ཟུག་པོ་སེམ་ལོ་སོད་ཀྱག་ཧ་ལེ། ཏེ་ནེ་ང་ཏང་ཌི་བི་ཤན་བོ་ང་ཏང་མལ་ཊི་པ་ལའི་ན་ཅེན་ཇ་ཅོས་ཏེ་ནེ་འི་མལ་ཊི་པ་ལའི་ན་ལེབ་བ་ཅིག་དང་ངེས་ཅང་སྔུན་ནི་ཙོགས་ལ་ལྷ་མོ་ནོག། 3 5 ज़ा 15, 7 4 ज़ा 28། འི་ཙོགས་ལ་ངེས་ཅང་ནི་ཏེ་ནེ་འི་བོ་ཨན་སར་ཡོང་ནོག་ལེ། ཏེ་ནེ་དག་ས་ང་ཏང་འི་བི་ཌི་ཡོ་ནང་ཀོ་ཏེ་ནེ་ངེས་ཅང་ན་ཨེ་ཌི་ཤན་ནང་སབ་ཊྲེག་ཤན་ངེས་ཅང་ན་གཟིགས་སྐབས་ནང་ཀོ་ཀྲོས་མལ་ཊི་པ་ལའི་ཡོད་ཀྱག། ཏེ་ནེ་ཀྲོས་མལ་ཊི་པ་ལའི་ང་ཏང་སིརཕ་གཉིས་ཆ་ནོག་མ་ནེ་མ་ཅོས་ཕྲེག་ཤན། ཏེ་ནེ་གསུམ་ནང་བཞི་ན་ཆ་ན་ཙིག་མ་ཀོམ་པི་ལི་ཀེ་ཊེཌ་ཆ་ཅན་ཏེ་ཕི་ང་ཏང་ཏེ་ནེ་ཀ་བོརས། ཏེ་ནེ་གསུམ་ནང་བཞི་ཡ་གཉིས་ཁོ་རང་ང་ཏང་ཕྲེག་ཤན་ཨེཌ་ཅོ་ལ་ང་ཏང་ཨེལ་སི་ཨེམ་མེ་ཐོཌ་པོ་ང་ཏང་བེསཊ་ཆ་ཅན་ལེ། ལྷ་མོ་ངེས་ཅང་ཧ་གོ་ཅན་ཙ་པིག་ཞིག་དྷྱཱན་བཏང་ན་ཏེ་ནེ་ཏེ་མེ་ཐོཌ་བཀོལ་ཏེ་ང་ཏང་སམ་རིགས་སོལਵ་ཅོས། ཏེ་ནེ་ཏེ་སྟིང་ནེ་མལ་ཊི་པི་ལི་ཀེ་ཤན་ཌི་བི་ཤན་ངེས་དག་ས་ཡིན་ཞུས་ཀྱི་ང་ཏང་ནེ་ཅུ་རལ་ནམ་བརས་ཏེ་གུན་ན་ང་ཏང་ཨེ་ཌི་ཤན་བོ་ལྷ་རིག་སབ་ཊྲེག་ཤན་བོ་ལྷ་རིག་མལ་ཊི་པི་ལི་ཌི་བི་ཤན་དང་ ལེ་ཀིན་ཨི་ནང་ཀོ་གོ་ལོག་པོ་ནོག། མལ་ཊི་པི་ལི་ཀེ་ཤན་ནང་ཌི་བི་ཞན་ཙེག་ལྷ་མོ་ནོག། ཨི་ཟི་ནོག་ལེ། སི་དྷ་སི་དྷ་ཆུ་ནོག། ཅང་ཨེལ་སི་ཨེམ་ཙུག་མེད་ཀྱག། ཏེ་ནེ་ཨི་ཀ་ནེ་ངའི་རེ་བ་བོར་ཉེ་ཞ་འོ་ན་ཏེ་ནེ་ཕྲེག་ཤན་ནི་ཏེ་ནེ་ཨོ་པ་རེ་ཤན་གུན་ཉེ་ཞ་ཧ་གོ་ཏེ་ཡོད་དོ། ཏེ་ནེ་ཉེ་ཞ་ཨིན་ན་ང་དང་ཨི་U3 ཕྲེག་ཤན་ནི་ཏེ་ནེ་ཨེག་སར་སའིཛ་ཐརཌ་པེ་ཀ་ཏེ་ནེ་ཉེ་ཞ་ནི་ཟུག་སམ་ཟེར་གོ། ཏེ་ནེ་ཏེ་སམ་གུན་ཉེ་ཞ་ནི་རང་སོལਵ་ཅོ་ཟད། ཏེ་ནེ་སམ་གུན་ཉེ་ཞ་སོལਵ་ཅོ་ན་ཀ་ཏོ་ཉེ་ཞ་འོ་ན་ཏེ་ནེ་ཧ་གོ་ཅེ་ནོག། ཏེ་ནེ་ཉེ་ཞ་འོ་ན་ཀ་ཟུག་ཉེ་ཞ་གུན་ཧ་མ་གོ་ཀ་སྟེབ་རེ་ཀ་ཉེ་ཞ་ཁ་དུག། ཏེ་ནེ་ཀ་ཀ་ཉེ་ཞ་གུན་ན་ཏེ་ནེ་ཡང་གོ་མ་ནེ་ཉེ་ཞ་འོ་ན་ཅི་དང་ཀོ་ཤན་དྲི་བ་ཡོད་ན་ཀ་ཏོ་ཏེ་ནེ་ངའི་ནམ་བར་ཉེ་ཞ་ཀོལ་ཅོ་ན་འགྲིག་ཏེ་ནོག། ཏེ་ནེ་རེ་བ་བོར་ཨིན་ཏེ་ཉེ་ཞ་འོ་ན་ཨི་བི་ཌིའོ་གཟིགས་ཏེ་ཏེ་ནེ་ཨི་ཅེབ་ཊར་བོ་ལྡེ་མོ་ཅོས་ཏེ་ཉེ་ཞ་ཧ་གོ་ཅུགས་ཏེ་ཏེ་ནེ་ཨེག་སར་སའིཛ་གུན་ལྡེ་མོ་ཅོས་སོལਵ་ཅོ་ཉན་ཨིན། ཐུགས་རྗེ་ཆེ་ཇུ་ལེ།